नमस्कार दर्शक बंधु आसतु जैविक पद्धति रे शोषक कीटर नियंत्रण निमंते व्यवहृत निमास्त्रर प्रस्तुति संबंध में जानिबा। निमास्त्रर प्रस्तुति पई 5 केजी निम्बपत्र नबा एवं एहाकू भल भाबरे छेची दबा। एक ड्रम रे 5 लिटर गोमूत्र 1 केजी गोबर एवं छेचा होइथिबा निम्बपत्र को मिसाई 10 लिटर पर्यंत पानी ढालिबा। ଏହି ମିଶ୍ରଣକୁ ଭଲ ଭାବରେ ଘାଣ୍ଟିବା ଏବଂ ଏହାର ମୁହଁକୁ ଢାଙ୍କି 2 ଦିନ ପର୍ଯ୍ୟନ୍ତ ରଖିବା। 2 ଦିନ ପରେ ଏହି ମିଶ୍ରଣକୁ ଛାଣି କରି ରଖିନେବା। 100 ଲିଟର ପାଣିରେ ଏହାକୁ ମିଶାଇ 1 ଏକର ଜମିରେ ସିଞ୍ଚନ କରିପାରିବା। ନିମାସ୍ତ୍ରର ବ୍ୟବହାର ଦ୍ୱାରା ନାନାଦି ପ୍ରକାର ଶୋଷକ କୀଟ ନିୟନ୍ତ୍ରିତ ହୋଇଥାଏ। ଧନ୍ୟବାଦ। ଅଧିକ ସୂଚନା ପାଇଁ ଏଗ୍ରିକଲଚର ନେକ୍ସଟ ଜେନ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଭୁଲିବେନି।